ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ ສະບາຍດີຍາມສາຍໆ ພີ່ນ້ອງ ມາພົບພໍ້ກັບເຮົາອີກແລ້ວເນາະ ຢູ່ສວນ. ເຫັນບໍ່ພີ່ນ້ອງ ສຽງຫຍັງນະ ໄດ້ຍິນບໍ່? ນັ້ນ ລົດຖັງສ້າງພີ່ນ້ອງ ຖັງອີກລອບໜຶ່ງ. ມາເບິ່ງວ່າແມ່ເຖົ້າມາລາຊິຖັງສອງກອກພຸ້ນຫຼືແນວໃດອັນນີ້ ຄືມາເຈາະຢູ່ພີ້ອີກແລ້ວ ມາໃກ້ກວ່າບໍ່ອອຍນີ້ພີ່ນ້ອງ. ສຽງແຕ່ມາວ່າຊິຫົດສວນເນາະ ວ່າຊິມາຫົດຜັກຫົດຫຍ້ານີ້ແຫຼະ ຫົດຕົ້ນໄມ້ມາ ເພາະວ່າເຂົາເຈົ້າເຈາະນ້ຳຢູ່ແມ. ເອົ້າ ຄືມາເຈາະທາງພີ້ບາດນີ້. ໂອ້ຍ ເປັນຈັ່ງໃດເດ້ ຄືດຸເຈາະແທ້ດຽວນີ້ ໃຫ້ມັນແລ້ວກ່ອນປີໃໝ່ເດ້ນີ້ນະ. ບໍ່ແລ້ວຈັກເທື່ອ ນ້ຳບໍ່ມີ ສະຫຼຸບພີ່ນ້ອງຢູ່ພຸ້ນນະ ໄດ້ມາເຈາະພີ້ອີກ ບວກຄ່າໄຟຂຶ້ນສອງເທົ່າເດີ ບວກຄ່ານ້ຳຄ່າໄຟຂຶ້ນສອງເທົ່າກັນແນວນີ້ ເຈາະສອງລອບ. ເຈາະບ່ອນນະ ມັນບໍ່ມີນ້ຳພີ່ນ້ອງ ບັດເປັ່ງໃຊ້ໄດ້ແລ້ວ ໄດ້ກະພຸຍດຽວນີ້. ປ່ຽນສຽມບາດນີ້ ຕໍ່ສຽມ. ຖ້າຂີ້ດິນ ຕ້ອງໄດ້ຖ້າຂວັດຂີ້ດິນຂຶ້ນນຳພີ່ນ້ອງ ເວລາມັນເຈາະຂຶ້ນມາ ແລ້ວມັນກະຖົມຄືເກົ່ານີ້. ແມ່ເຖົ້າອຳມາລາເພິ່ນໄປວຽກແລ້ວພີ່ນ້ອງ ຊິໄປເຮືອນອັນບໍ່ແກ້ວ ເຈົ້າກຳລັງຕຽມເດີ ຊິເຮັດງານອັນໝໍລຳໝໍເລັມຂຶ້ນເຮືອນຫຍັງນີ້ແຫຼະ ວ່າຊິມາຫົດສວນ ເພາະວ່າເຈົ້າທາງໄດ້ຢູ່. ພາໄປເບິ່ງທຸກຄົນພີ່ນ້ອງ. ເຈີບັນຫາອີກແລ້ວບໍ? ດຽວຊິແລ້ວພີ່ນ້ອງ ບໍ່ແມ່ນງ່າຍ. ດຽວຊິພາມາເບິ່ງກອກນ້ຳໃໝ່ແມ່ເຖົ້າອຳມາລາ. ບໍ່ໃຫ້ມາຕອກອັນນີ້ໄວ້ ບໍ່ໃຫ້ນ້ຳອອກຕົກໃສ່. ນີ້ ແລ້ວຈະຊິເອົາຕູບອອກມາໄວ້ພີ້ພີ່ນ້ອງ ມາໃສ່ໄຟໄວ້. ມາເບິ່ງກອກນ້ຳເພິ່ນຢູ່ພີ້ນະ ບໍ່ມີ ສາຍໄຟລາວກໍເໜັງມາຈາກໄຟບອຍຫັ້ນລະ ເພິ່ນມາເຮັດສະວິດໄວ້ຢູ່ນີ້. ນີ້ກອກເພິ່ນ ມັນບໍ່ມີນ້ຳຊ້ຳຢູ່ນີ້ນະ ມັນມີສະວິດເພິ່ນ ເປີດປິດຢູ່ນີ້ພີ່ນ້ອງ. ສ່ຳເກົ່າແລ້ວເນາະພີ່ນ້ອງ. ລາວບໍ່ໄດ້ຄຸຍກັນກັບລາວຊ້ຳພີ່ນ້ອງ ແມ່ເຖົ້າມາລາກະ ລາວມາຖັງນີ້ກໍບໍ່ຮູ້ຊ້ຳ ໄດ້ຍິນແຕ່ແມ່ເຖົ້າແຫຼເວົ້າ ແຕ່ໄຟນີ້ບໍ່ກໍຍັງບໍ່ຮູ້ຊ້ຳວ່າລາວຊິຕໍ່ເຂົ້າ. ກໍງົງນຳລາວຢູ່ ຄົນເອົາບໍ່ຢູ່ແລ້ວພີ່ນ້ອງ ຄົນໄປວຽກແລ້ວ ເລີຍບໍ່ມາເບິ່ງໃຫ້ ກໍແບບນີ້ນະພີ່ນ້ອງເນາະ ຄອງໃສ່ໄກ່ເພິ່ນອັນນີ້ ເບິ່ງແລ້ວເພິ່ນວ່າເພິ່ນຊິຖົມໃຫ້ມັນພຽງນີ້ໄປຢູ່ເດ້ພີ່ນ້ອງ ເພິ່ນວ່າຊິຖົມ ຂອງລາວນະສູງກວ່າບໍ່ອອຍເນາະ ໄອ້ດຽວມັນໃກ້ກັນ ທາງແມ່ນແທ້ຕ້ອງເຂົ້າໄຟກ່ອນຈັ່ງທາງສ້າງເນາະ ແຕ່ວ່າໃຫ້ແຕ່ບໍ່ອອຍເຂົ້າໄຟກ່ອນ ບໍ່ອອຍເຂົ້າໄຟແລ້ວລາວກໍຖັງໄດ້ ແລ້ວກໍຖັງໄດ້ກ່ອນຈະເຂົ້າໄຟກໍໄດ້ ເພາະວ່າມັນມີໄຟນຳບໍ່ອອຍເດ້ ກໍສະບາຍອີກແບບໜຶ່ງ ແລະເພາະວ່າເຂົ້າໄຟມັນແພງເນາະ ບໍ່ອອຍເຂົ້າກໍເກືອບ 20,000 ພຸ້ນ. ສະຫຼຸບແລ້ວລາວມາຖັງຢູ່ພີ້ເດີພີ່ນ້ອງ ໃກ້ກັນ ມັນບໍ່ມີນ້ຳຢູ່ພີ້ ບອຍກໍຄິດຢູ່ມື້ວານນີ້ວ່າມັນມີນ້ຳຢູ່ບໍ່ ຄືບໍ່ເປັນຕາມີນ້ຳແດ່ ມາແລ້ວບໍ່ມີອີ່ຫຼີ. ມີເມ້ນໜຶ່ງພີ່ນ້ອງ ມາເວົ້າໃນຊ່ອງໄອ້ສາວລອຍບໍ່ອອຍເນາະວ່າ ເຫັນເຂົາເຮັດຫຍັງກໍຢາກເຮັດນຳເຂົາ ເຫັນເຂົາເຮັດບ້ານສວນກໍຢາກເຮັດບ້ານສວນ. ເອົ້າ ບອຍກໍເລີຍງົງວ່າ ມາເວົ້າໃສ່ເຮົາວ່າ ເຫັນເຂົາເຮັດຫຍັງກໍຢາກເຮັດນຳຫັ້ນນະ ແບບເຫັນເຂົາເຮັດບ້ານສວນກໍຢາກເຮັດບ້ານສວນ ເຫັນແມ່ເຖົ້າມາລາເຮັດຄອງໃສ່ໄກ່ກໍຢາກເຮັດຄອງໃສ່ໄກ່ ພັດວ່າ ເຫັນເຂົາກິນຂີ້ກໍຊິບໍ່ກິນຂີ້ນຳເຂົາບໍ່ ມັນຈຶ່ງເວົ້າໃສ່ເຮົາແນວນີ້ນະພີ່ນ້ອງ. ເອົ້າ ຍາຍອັນນີ້ຫຼຸດອອກມາຈາກໂຮງບານບໍ່ ຫຼືແນວໃດ ກິນຢາບໍ່ຄົບຕາມໝໍສັ່ງບໍ່ ຫຼືແນວໃດ ຊິເວົ້າໃຫ້ຟັງພີ່ນ້ອງເນາະ. ທຸກຢ່າງນີ້ຄືບໍ່ອອຍກັບສາວລອຍນີ້ເປັນຄົນເລີ່ມເຮັດກ່ອນແມ່ເຖົ້າມາລາເນາະ ທຸກຢ່າງນັບຕັ້ງແຕ່ຄອງໃສ່ໄກ່ ແຕ່ບໍ່ອອຍບໍ່ເຄີຍເວົ້າອອກຄລິບຄືລາວເນາະ. ຊິເວົ້າໃຫ້ຟັງແນວນັ້ນເນາະ ທີ່ຄອງໃສ່ໄກ່ນີ້ແມ່ເຖົ້າມາລາລາວກໍເວົ້າຢູ່ ແຕ່ວ່າລາວຊິເຮັດເປັນຮູບຕົວຢູ ລາວກໍເວົ້າຢູ່ ແຕ່ວ່າບອຍກັບສາວລອຍກໍເວົ້າກັນຢູ່ກ່ອນໜ້າທີ່ຊິມາເວົ້າກັບແມ່ເຖົ້າມາລາອີກເນາະ. ທີ່ຄອງໃສ່ໄກ່ນີ້ກໍບອຍແຫຼະບອກລາວໃຫ້ເອົາລົດອັນ ໃຫ້ເຂົາອອກມາເຖີກ ໃຫ້ເຂົາມາຈົກໃຫ້ ເພາະວ່າບອຍໃຫ້ລົດຈ້າງ ລົດຈົກເຂົາມາຈົກ ແລ້ວເສຍເງິນເດ້ພີ່ນ້ອງ. ແມ່ເຖົ້າມາລາລາວຈ່າຍຖືກ ຍ້ອນວ່າເຂົາກະເທີນໄດ້ມາຫາຂອງລາວຊື່ໆເດ້. ບອຍເປັນຄົນເລີ່ມກ່ອນນີ້ເສຍເງິນຫຼາຍກວ່າເດ້ເນາະ ຢາກບອກແນວນັ້ນເນາະ. ແລ້ວກະບ້ານສວນທີ່ບອຍຄິດໄວ້ນີ້ກະບອຍຄິດໄວ້ຫຼາຍປີແລ້ວເນາະ ຕັ້ງແຕ່ບອຍມາຢູ່ພີ້ນະ ບອຍ ແຕ່ມາຢູ່ພີ້ແລ້ວເຂົາເຈົ້າປັນດິນກັນເດ້ ພູດໃຜພູດມັນນີ້ ບອຍກໍເລີຍເລີ່ມເຮັດບັດ ເພາະວ່າເຂົາເຈົ້າປັນລຽບຮ້ອຍແລ້ວເດ້ ມັນເປັນດິນໃຜດິນມັນເນາະ. ແລ້ວກໍບ້ານສວນທີ່ບອຍຄິດຊິເຮັດນະ ກໍບໍ່ໄດ້ເຮັດຄືໝູ່ຄືຫຍັງເດ້ ກໍອີກແບບໜຶ່ງອີກເນາະ ຄິດເອົາເອງ ແບບເຫັນໃນເນັດແດ່ ເສີດເຂົ້າໄປແດ່ ຫາແດ່ແບບແດ່ຈັ່ງຊີ້ ກວ່າຊິຫາແບບເຮືອນແບບທີ່ຄິດໄວ້ນະຍາກເດ້ພີ່ນ້ອງ. ບໍ່ໄດ້ກັອບຄວາມຄິດໃຜດອກພີ່ນ້ອງ ງ່າຍຊະ. ທີ່ຄອງໃສ່ໄກ່ນີ້ທີ່ເຮັດນະ ບໍ່ໄດ້ວ່າເຮັດຕາມແມ່ເຖົ້າມາລາດອກ ເຫັນໃນເນັດ ເຫັນໃນຝັ່ງໄທເນາະ ເຫັນເຂົາເຈົ້າເຮັດແລ້ວມັນງາມ ເຂົາເຈົ້າປ່ອຍປາ ແລ້ວເຂົາເຈົ້າກໍປູກນັ້ນປູກນີ້ນະ ແບບນັ້ນພີ່ນ້ອງ. ແລ້ວກໍເຂົາເຈົ້າໃສ່ຜົງນ້ຳໃສອີ່ຫຍັງນັ້ນແຫຼະ ບອຍ ເວົ້າງ່າຍຊະ ຄັນກັອບກໍກັອບຢູ່ໄທເດີພີ່ນ້ອງ ກັອບມາຈາກຝັ່ງໄທ ເພາະວ່າເຫັນມາຈາກເນັດເນາະ ເຫັນມາຈາກຝັ່ງໄທ ເຂົາເຈົ້າເຮັດງາມ ກໍເລີຍເຮັດແບບຄອງໃສ່ໄກ່ແບບນັ້ນເນາະ ບໍ່ໄດ້ກັອບພີ່ນ້ອງ ຄັນກັອບກໍເຮັດຕົວຢູຄືລາວແລ້ວເນາະ. ຊິວ່າແນວໃດ ມັນກໍເປັນເລື່ອງປົກກະຕິຫັ້ນແຫຼະ ກັອບບໍ່ກັອບກໍແບບ ບໍ່ມີໃຜດອກຊິຄິດແບບມາເອງແລ້ວເຮັດໂລດນະ ຍາກ ຈາກສ່ວນຫຼາຍກໍມີແຕ່ກັອບກັນຫັ້ນແຫຼະ ກັອບມາຈາກພຸ້ນຈາກພີ້ຫັ້ນແຫຼະ ແລ້ວກໍມາປະຍຸກປ່ຽນແປງເຮັດບໍ່ຄືເຂົາເລັກໆນ້ອຍໆເນາະ. ເຮົາບໍ່ແມ່ນນັກອອກແບບເລີຍເນາະພີ່ນ້ອງ. ອັນທີ່ຖົມດິນນີ້ກໍບອຍແຫຼະຖົມກ່ອນ ແຕ່ຮົ້ວນີ້ກໍບອຍຊວນລາວແລ້ວ ຮົ້ວອັນນີ້ນະ ແຕ່ຄາວບໍ່ທັນອ້ອມຮົ້ວນີ້ ບອຍຊິເວົ້າໃຫ້ຟັງ. ບອຍຈ້າງເຂົາເຈົ້າອ້ອມຮົ້ວ ອັນ ຊື້ນ້ຳໝາກຈັບບໍ່ແມ່ນໜ້ອຍນະພີ່ນ້ອງ. ຄັນແມ່ນບອຍຊວນລາວແລ້ວ ລາວບໍ່ເຮັດຕອນນັ້ນ ວ່າຄັນແມ່ນລາວເຮັດຕອນນັ້ນ ບອຍຊິອອກເສຍເງິນຊື້ອັນນີ້ເລີຍ. ບໍ່ຮູ້ວ່າລາວຊິເຮັດ ລາວກໍອຳອືອຳອາຄືທີ່ເຫັນຫັ້ນແຫຼະ. ແລະ ເພິ່ນມາເມັ້ນວ່າ ບອຍເຮັດຕາມແມ່ເຖົ້າມາລາ ມາຍາດລາວເຮັດກ່ອນຊີ້ນະ. ຄວາມໝາຍຄື ເອົ້າ ເຮົາຜູ້ບໍ່ໄດ້ເວົ້າຫຍັງໃນຄລິບ ເຮົາຜູ້ບໍ່ຄິດ ບອຍກັບສະຫຼອຍຊິບໍ່ເປັນຄົນຊິບໍ່ເວົ້າກ່ອນເຮັດເດ້ ຊິເຮັດໂລດ ບໍ່ຕ້ອງເວົ້າເນາະ ເຮັດແລ້ວຈັ່ງມາເວົ້າ ຊິເປັນຄົນແນວນີ້ພີ່ນ້ອງ. ຫຼືວ່າມີແຜນການຫຍັງ ມີໂຄງການຫຍັງ ບອຍຊິບໍ່ເວົ້າກ່ອນເດັດຂາດເນາະ. ຄັນເຮັດບໍ່ໄດ້ເຂົາຊິວ່າໂມ້ ເພີ້ຝັນເນາະ. ນີ້ແຫຼະ ຈັ່ງບໍ່ເວົ້າກ່ອນ ກໍເລີຍກາຍເປັນແບບວ່າຄົນອື່ນມອງມາກໍເລີຍຊິແບບວ່າ ແບບເວກັອບຄວາມຄິດເຂົານະ ໄປເປັນແບບນັ້ນພີ່ນ້ອງ. ລອງສັງເກດເບິ່ງເນາະ ແຕ່ລະຄລິບບອຍຊິບໍ່ເວົ້າກ່ອນວ່າຊິເຮັດນັ້ນເຮັດນີ້ເນາະ. ມີແຕ່ເຮັດໂລດ ຮອດມື້ເຮັດແລ້ວ ມີເງິນແລ້ວເຮັດໂລດເນາະ. ຄືບ້ານສວນນີ້ຄືກັນ ບອຍວ່າຊິເຮັດມື້ວານນີ້ໃຫ້ FC ເບິ່ງ ປົກກະຕິບອຍກໍບໍ່ຢາກເວົ້າກ່ອນຊ້ຳເນາະ ແຕ່ວ່າບອຍເຮັດແນ່ນອນ ບ້ານສວນໂຕນີ້ນະຊົວ ປີໜ້ານະໄດ້ຢູ່ແນ່ນອນພີ່ນ້ອງ. ອັນເວົ້າໃສ່ເຮົານັ້ນບໍ່ປານໃດດອກພີ່ນ້ອງ ປົກກະຕິບອຍບໍ່ໄດ້ອັນນັ້ນດອກ ບໍ່ໄດ້ຊີຣຽສເນາະ ບໍ່ໄດ້ຊີຣຽສ ກໍແຄ່ຢາກເວົ້າໃຫ້ເຂົ້າໃຈຊື່ນະ ກັບເວົ້າແບບບໍ່ສຸພາບແດ່ ເວົ້າງ່າຍຊະ ທີ່ເມັ້ນເວົ້າໃສ່ເຮົາຫັ້ນນະ ເວົ້າບໍ່ສຸພາບແດ່. ຄັນເວົ້າແບບດີໆ ທຳມະດາກໍບໍ່ພໍນະ ອັນນີ້ເວົ້າແບບ ຄັນເຂົາກິນຂີ້ກໍຊິກິນນຳບໍ່ ຈັ່ງຊີ້ນະພີ່ນ້ອງ ເວົ້າແບບໃສ່ເຮົາແນວນີ້ນະ. ເຮົາເຮັດຫຍັງກໍເຮັດນຳຈັ່ງຊີ້ນະ ໄປກັອບເຂົາ ເຮັດຫຍັງກໍໄປຊິງເຮັດກ່ອນຈັ່ງຊີ້ນະ. ຂ້ອຍເລີຍງົງ ເຮົາຜູ້ເຮັດກ່ອນກໍຜິດບໍ່ ຫຼືແນວໃດພີ່ນ້ອງເນາະ. ຄົນທີ່ບໍ່ເວົ້າແລະເຮັດພັດວ່າຜິດ ຄົນທີ່ເວົ້າແລ້ວບໍ່ໄດ້ເຮັດ ແປວ່າຖືກບໍ່ ແນວໃດບໍ່ ກະຢ່າເນາະພີ່ນ້ອງ ເຮົາບໍ່ໄດ້ສົນໃຈຢູ່ແລ້ວເນາະ. ຈັ່ງໃດເຮົາກະບໍ່ໄດ້ຍາກນຳອີ່ຫຍັງຢູ່ແລ້ວເນາະ ທີ່ຢູ່ນີ້ກະນຳກັນນີ້ກະບໍ່ໄດ້ເຫັນຊິມີວ່າຫຍັງກັນເນາະ ແຕ່ແມ່ເຖົ້າມາລາຂ້ອຍລາວບໍ່ເຫັນຊິສົນໃຈຫຍັງ ເພາະຄອບຄົວເຮົາກະຮັກກັນດີຢູ່ແລ້ວພີ່ນ້ອງ ບໍ່ຕ້ອງຫ່ວງ ໃຜຊິເຮັດກ່ອນເຮັດຫຼັງກະບໍ່ໄດ້ຄຽດບໍ່ໄດ້ຫຍັງກັນຢູ່ແລ້ວ. ແມ່ເຖົ້າຂ້ອຍລາວກະບໍ່ຢູ່ພີ່ນ້ອງ ປີໜ້າລາວກະຊິຖົມ ລາວກະວ່າມັນຄາອ້ອຍເນາະ ກະພໍດີລະຖົມໃຫ້ມັນພຽງກັນ ແຕ່ວ່າຂອງລາວນະຍັງບໍ່ຖົມ ສູງກວ່າຂອງເຮົາແລ້ວເນາະ. ດິນລາວງາມເດີພີ່ນ້ອງ ແມ່ເຖົ້າມາລາ ດິນລາວມັນສູງ ມັນພຽງເນາະ ຂອງເຮົານະມີແຕ່ຫຼຸບໆໆລົງໄປ ຫຼຸບລົງໄປເລື້ອຍໆເນາະ ຫຼຸບລົງໄປ ຂະໜາດຖົມບັກຫຼາຍນີ້ກໍຍັງບໍ່ສູງສ່ຳຂອງລາວຊ້ຳເນາະ. ເບິ່ງແດ່ ຕ່າງກັນແຮງອີ່ຫຼີ ດິນແມ່ເຖົ້າມາລາງາມເນາະ. ເຖົ້າມາລາລາວຊວນບອຍເຮັດອັນນີ້ອີກ ຊວນເຮັດອັນຕາຂ່າຍເຫຼັກເສົາປູນອີກ ເພິ່ນວ່າເພິ່ນຢາກອ້ອມສວນເພິ່ນໃຫ້ມັນເປັນເສົາປູນເບິດ ເພິ່ນວ່າ. ບອຍເລີຍວ່າ ດຽວຖ້າມີເງິນຈັ່ງອອກກັນເຮັດວ່າ ຈັ່ງອອກກັນເຮັດ ເພາະວ່າບອຍກໍເສຍສອງເທື່ອໄດ໋ ຄັນແນວນີ້ເນາະ. ບອຍກໍບໍ່ມີເງິນແດ່ ຖົມດິນເບິດແລ້ວ ເພາະວ່າເຮົາຈ້າງເຂົາມາເຮັດຮົ້ວ ຈ້າງເຂົາຕັດຫຼັກຮົ້ວນີ້ກໍຫຼັກ 30 ບາດແລ້ວ ຄ່ານ້ຳໝາກຈັບອີກ ມັນກໍຫຼາຍເລີຍເດ້ ເບິດຫຼາຍຢູ່ເດ້ພີ່ນ້ອງ. ອອກ ຄັນແມ່ນລາວເວົ້າຕັ້ງແຕ່ກີ້ ຕັ້ງແຕ່ອັນບອຍຊວນລາວນະ ບອຍຊິເຮັດນຳຢູ່. ອັນນີ້ມັນຊິໄດ້ເສຍສອງເທື່ອເດ້ ອັນນີ້ຊິມ້າງຖິ້ມໄວ້ບ່ອນໃໝ່ອີກເດ້. ກໍເລີຍວ່າຂໍເກັບເງິນກ່ອນ ວ່າຈັ່ງອອກກັນເຮັດ ບໍ່ຍາກເນາະ ຢູ່ໃກ້ກັນສະບາຍ ເຮັດຍາມໃດກໍໄດ້. ບ່ອນທາງເຂົ້ານີ້ກໍຊິເຮັດເປັນປະຕູທາງເຂົ້າ ຍ່າງຫາກັນເລີຍ ມັນຈະງ່າຍ. ເວລາຍ່າງມາຫຼິ້ນນຳກັນກໍສະບາຍ ບໍ່ຍາກປີນຮົ້ວເນາະ. ເວົ້າງ່າຍຊະພີ່ນ້ອງ ບອຍກັບແມ່ເຖົ້າມາລານະ ກັບສາວລອຍນະ ສ່ວນຫຼາຍກໍມີແຕ່ໄປນຳກັນຫັ້ນແຫຼະ. ເຮັດຫຍັງກໍເຮັດຫຍັງເຮັດຄືກັນນະ ບໍ່ແປກດອກ ເພາະວ່າປົກກະຕິກໍຖາມກັນຢູ່ແລ້ວ ເຮັດນັ້ນເຮັດນີ້ກໍບອກກັນຢູ່ແລ້ວນະ. ມີຄວາມຄິດແຜນການຫຍັງກໍຊິເວົ້າສູ່ກັນຟັງຢູ່ແລ້ວເນາະ. ສ່ວນຫຼາຍນະ ສະໜິດກັນພີ່ນ້ອງ ກັບແມ່ເຖົ້າມາລາ ແບບໄປບຸນໄປຫຍັງກໍມີແຕ່ໄປນຳກັນນັ້ນແຫຼະ ແທບຊິເວົ້າກັນທຸກເລື່ອງພຸ້ນລະ. ພຽງແຕ່ເຮົາບໍ່ຄ່ອຍໄດ້ເວົ້າແບບໜ້າກ້ອງຫັ້ນນະ ມີແຕ່ເວົ້າຫຍອກກັນຊື່ໆຫັ້ນນະ. ພໍອັນນີ້ ພໍອັນຊຸມເຮົາຢູ່ນຳກັນກໍບອຍກໍບໍ່ໄດ້ຄ່ອຍເວົ້າຫຍອກລາວດອກພີ່ນ້ອງ ບໍ່ໄດ້ແບບເວົ້າຫຍອກເວົ້າກະແທກແບບອັນນັ້ນອັນນີ້ໃສ່ລາວດອກ ບໍ່ຄືໃນຄລິບດອກພີ່ນ້ອງ. ບາງເທື່ອບອຍບໍ່ໄດ້ເວົ້າ ລາວກໍບອກໃຫ້ເວົ້າຈັ່ງຊີ້ນະ ເພາະມັນເປັນຄອນເທັນຊື່ໆເນາະ. ພໍຢູ່ນຳກັນກໍເວົ້າກັນປົກກະຕິນີ້ແຫຼະ ບໍ່ໄດ້ກະຕຶກກະຕັກຕະຫຼົກໂປກຮາປານໃດດອກເນາະ. ສະຫຼຸບແລ້ວແມ່ເຖົ້າຂ້ອຍ ແມ່ເຖົ້າຂ້ອຍໄດ້ເຈາະສອງເທື່ອເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ຂອບໃຈ FC ເບິດສູ່ຜູ້ສູ່ຄົນທີ່ຕິດຕາມ ແລະກໍເປັນກຳລັງໃຈໃຫ້ຕະຫຼອດມາເນາະພີ່ນ້ອງ. ດຽວລໍຕິດຕາມເບິ່ງວ່ານ້ຳແມ່ເຖົ້າຂ້ອຍຊິໄດ້ໃຊ້ຕອນໃດ ຊິໄດ້ເຈາະອີກບໍ່ສາມບໍ່ ຫຼືວ່າຊິສຸດຢູ່ໃນບໍ່ທີສອງເນາະ. ໄປແລ້ວພີ່ນ້ອງ ສະບາຍດີ.